ଏ, ମୋର୍ ସାଇକେଲ କାରଟା ଏଟା? ଆମର ସାଇକେଲ ଏଟା। ର, ଚନେ ର ନା ଭାଇ। ଇୟା। ମୁଇଁ ମନ୍ତେ କାଇଲି କି ମୋର୍ ସାଇକେଲ କି ମୋର୍ ପାଣ୍ଡାଇ କାଇଲା ମନ। ଇୟା। ର, ଚନେ ର। କଣ ଅଛସ୍ କି ବଟେ, ସାଇକେଲ କିନ୍ ଚଲେଇ ଦେବସ୍ କି? ଏ ବଟେ ନିଜର ନାଇଁ। ର, କେନ୍ ମାରିଦେଲେ, ପାଇପରେ ମାରଲେ ଏକା ଭଲ ଲାଗ୍ସି, ଭଲ ଲାଗ୍ସି। ଏକେବାରେ ନାଇଁ, କିଛି ନାଇଁ। Oh no! ହେଲେ ମିଶା ମାରବାର ଏକା। ଗୋଡ଼କେ ମାରଲେ ଏକା ବଲ। କଣ୍ଡେ ମାରବି। ଏବାର ନାଇଁ। ମତେ ପଛେ ଡଙ୍ଗ ଡଙ୍ଗ ପାନି କେ ଦେଲା। ବେଲବାଟି ବିକି କରି ଗେନଲି ଆର୍ ଏ ଡଙ୍ଗ ଡଙ୍ଗ ପାନି କେ ଦେଲା। କାର ଘର ମନ୍ଦ ନାଇଁ କା? ଓ, ଆମର ବାଟର ମାନେ ଓରା ଦେଖି ଦେଖୁ ତା। ମାମା, ଓ ମାମା। ହଁ। କେନ୍ତା ଅହଦ୍ରି ଦେଲାସ୍ ନି ନା ଦେଖାସ୍? ଇଟା କାର ଆଏ? କାଇ ଲେଗାଛି ମୁଇଁ? କାଇ ଲେଗାଛି? ଶୋଇଲି ଆଜକା ବେଡ଼ା ଭିତରେ। ଏ, ଜୁହାର ମାମା, ଜୁହାର। ଜୁହାର ମାମା, ଜୁହାର। କେନେ ଯିରା ସତରା? ତମର ଘର ବାଟ ଯିବା କା ଯାଇରଲି, ଦେ, ବେଲବାଟ ଯାଇରଲି, ହଁ। ଏ, କାଇ ଲେଗାଛି? ଏ, ବେଲେ ତଲବା କାଚରିଲି ତ, ହେଲେ ଗୁଡ଼େ ମାଲ ମାରି ଦେଲୁ ରେ, ଗଦରଲୁ। ଗୁଡ଼େ ବୋଲ କାଟା, ୟୋ? ନିକୁ କା? ନିକୁ ବୋଲଲେ? ବୋଲଲେ ଦେ ମାଲ ଅଛି କାଇ? ଗୁଡ଼େ ଖାଇଲାସ? ଗୁଡ଼ା ଲାଗବାଟା କେ? ଗୁଡ଼ ନାଇଁ, ମନ୍ଦ କାଇ? ମନ୍ଦ? ଏ ଦେ, ଧରି ଧରି ବୁଲୁ ଅଛି, ମନ୍ଦ। ଆଲେ, ତମକେ ସାଇକେଲ ପୁନୁ ଉଠା ଉଠି କରବାର ଆୟୋ। ଏତେ କରେ ଶୋଇଦେଲା ଆସୁ। ଏ ରାମ, ମତ ନା। ଚଲ, ନା, ନା, ନା। ଚଲ, ଗା ମେଲା ଅଛି। ମୁଇଁ କାଟ ଧରଲା ଆସୁ। ଏ ଦେ, ମାଲ ଆଇ। ମାଲ ଆଇ? ହଇ, ଓ, ଏଟା ଗୋଟେ ଦେଶୀ ମାଲ। ମାଲ ଆଇ। ଆରେ ଏଟା ବିଦେଶୀ? ହଁ, ଦୁଇ ପ୍ରକାର। ପାନି କୋନଟା ହୋ? ପାନି ନାଇଁ, ମନ୍ଦ କା, ସବୁ ମନ୍ଦ କା? ମନ୍ଦ, ହଁ। ମନ୍ଦ, ମନ୍ଦ ମିଶା ଉପରେ। ହେଲା ନି ମାମା, ହେଲା, ହେଲା, ଓ। ଚೈନ୍ ଦୋ, ଚೈନ୍ ଦୋ, ଚೈନ୍ ଦୋ, ଚೈନ୍। ନାଇଁ, ରାତ ତନକ ରାତ। ନାଇଁ, ନାଇଁ, ଚୈନ୍ କଥା, ଚୈନ୍ କଥା। ଗଛେ ଚେଗି ଖାଇଲି କସମ, ତୋର ଘେନି ଦେଲା କାଶିକ ମନ୍ଦ ଧରି ଦେଲା ଲସମ। ଗଛେ ଚେଗି ଖାଇଲି କସମ। କଣ ଲାଗୁଛି? ଯଦି ଚୈନ୍ ବସାଓ। ଇଲକେ। ସନକ ତ ସବୁ ତ ଇନେ ବାଟ ଯାଇ ରଲା ସୋ, ଏତେ କି ଖରା ତା। ଏ ଦେ କାରଗାଁ ବାଟ ଯାଇରଲି। କାରଗାଁ ବାଟ କାଟ ସୋଏଲା ସୋ। କାରଗାଁ ମୋର ସାଡୁ କରି ଯାଇରଲି କି ନାଇଁ, ତାଙ୍କର ଗୁଡ଼େ ମାଲ ଦେଲା। ଗୁଡ଼େ ମାଲ ଦେଲା? ହଉ, ମାଲ ଦେଲି ଆର ଓ, ଜୋର ହେଇଗଲା ତମକେ। ଏ ଖରା ତାନେ ବୋଲେ ବିଚାର କରି କରି ରହି କେ। ବିଚାର କରି କରି ରଲସ୍ କି ହୋ? ହଁ। ଜୋର ଲାଚ ମାମା। ନାଇଁ, ମୋକେ କାଇ ଜର ହେସି? କାଇ ଜର ହେସି ମୋକେ? ଡାକ୍ତର ନେବାର ହାତେ। ନାଇଁ, ମୋକେ ଜର ନାଇଁ, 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 ତୁମି ଖରା ମେଲରେ ଫେରଲେ ବାହାରେ ଯାଏସି, ମୁଇଁ ଗୋଟେ ଲୋକ ଡାକେ ଯିବଟା। କାଇ ଜର ଆରାମ ସେ ରହି ଲାଗେ, ହେଲା। ଶୋଇ ରହି ଲାଗେ, ଠିକ ହେ, ମୁଇଁ ଶୋଇଲି ଅଛେ। ଜଟରି ଆସା। ହଁ, ଜଟରି ଆଇବି। ମୋକେ ଜର ମୁଟ କିଛି ନାଇଁ, ମୋକେ ମାଲ ଗୁଡ଼େ ଦିଆ, ମୋକେ ଜର ପର ସବୁ ଚକ ଚକା ହେଇସି। ଓ ସିଆନ, ଓ ସିଆନ। ଜଣା ତ ଭୁଲ ଲାଗା ଆମର ମାମା। ନା, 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 ଭାଇ, ମୁଁ ନା, ସିରିୟସ୍ ନା, ନା, ଏଇଟା ତ ଆମର ମାମା, ଉଠ, ଉଠ। କେନ୍ ଅଛି, ମୋକେ ନେବାର ବେ, ଏବେ? ଡାକ୍ତର ନେବାର ଅଛି, ତୁମି ତ ଏତେ କଣ ଲାଗେ ଜର ହେଲା ଅଛି। ନାଇଁ, ଜର, କାଇ ଜର ମୋକେ? ସାଇକେଲ ମିଶା ଅଛି, ତା କେନ୍ତା କରି ନେବୁ ବେ? ଏ, ଗାମ ଚେକଲେ ମାଲ ଠିକ ମାରଲେ ଖା ଭଲ। ମାମାକେ ଧରବି, ତୁଇ ସାଇକେଲକେ ଧର। କେନେ ମୋକେ ନେବାସ୍ ମାମା? ତୁମ ଡାକ୍ତର ନେ ନେବାର ଅଛି। ଡାକ୍ତର ମୁଇଁ କେ ଡେଲିଭରି ହେଲି ଅଛି। ଡେଲିଭରି ନାଇଁ ହୋ, ତୁମକେ ଟ୍ରିଟମେଣ୍ଟ କରବାର ଅଛି, ଟ୍ରିଟମେଣ୍ଟ। ମୁଇଁ କାଇ ଲଗର ଟ୍ରିଟମେଣ୍ଟ ଆଇ, ମୁଇଁ ତା ଇଣ୍ଡା ବୁଲାଇବେ, ମୁଇଁ ଟ୍ରିଟମେଣ୍ଟ ଆର୍ କେନ୍ତା କରି ହେଲି ଅଛି, ମୁଇଁ ଟ୍ରିଟମେଣ୍ଟ। ତୁମକେ ତ ଏତି ବାଟେ ନେବୁ ଅଛି, ଯୋ ତୁମକେ ବଲ ବନାଇବା ଅଛି। ଧୀରେ, ଧୀରେ ମାମା। ଇଟା ମେଣ୍ଟି କୁଡ଼ିଆ। ନାଇଁ, ଇଟା ଡାକ୍ତର ଘର। ଇଟା ମେଣ୍ଟି କୁଡ଼ିଆ ବୋଲଲାସ୍ କା, ଇଟା ମେଣ୍ଟି ନାଇଁ, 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 ଡାକ୍ତର ଘର ମାମା। ଇଟା। ଓ, ଇଟା ତ। ଦେଖ, କେନ୍ତା ବାଟ ପୁରାଇବା ତ ଖାଲି, ଇଟା ମେଣ୍ଟି କୁଡ଼ିଆ। ଓହୋ, ଏତେ ଜୋର ହେଇଛି। ଏତେ କରାର ମନ୍ଦ ପିଇଛୁ ପର ଲାଗିଛି। ନାଇଁ, ମନ୍ଦର ନା ଖାଇଲାର, ମୁଇଁ ମନ୍ଦର କେବେ ନା ଖାଇ, ମୁଇଁ ମାସେ କେଲା ଛାଡ଼ଲି। କାନ ବାବୁ। ଆଜ୍ଞା। ଆମକୁ ବେଶୀ ଜର ହେଇଛି, ସେଇ ସିରିୟସ୍ ଟନିକ୍ ଟା ଆନ। ସିଲିନ୍ ଚଢ଼ାଇବାର ଅଛି, ଟିକେ ଶୋଇ ଦିଅ। ହଁ, ଠିକ ଅଛି। ମାମା। ଆଏ। ଶୁଆ ବାଲା, ଶୁଆ, ଶୁଆ, ଶୁଆ। ଇତି ଶୋଇବି। ଓ, ଇତି ତ ଶୋଇବି ତା। ମୁଣ୍ଡ ଫୋନ କର। ହଁ, ଏନ୍ତି ଶୋଇବା, ଏନ୍ତି, ଏନ୍ତି, ଏନ୍ତି। କାଇଁ କରବା ଶୋଇ ରହି ଥାଇ ଲଗେ। ଶୁଆ, ଶୁଆ, ଶୁଆ। ଉପରେ ଆର୍ ଚଗେଇଲାସ୍ କି ଟନି? ନାଇଁ ମାମା, ଇଟା ତମର ଜାଗାର ଶାନ୍ତି ହୋଇସି। ୟା, ଏ ବାଟଲ ମାଲ କେ ଏକା ତମେ ଟନିକ ବନେ? ନାଇଁ, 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 ଇଟା ତମର ଗାଗର ଠିକ ସିରିୟସ ନାଇଁ। ହଁ, ଠିକ ଅଛି, ଠିକ ଅଛି, ଗୁଡ଼େକ ଲଗାවଲ ତ ଯାଅ। କାଇ ଲଗ ଏ ମାଲ? ଡାକ୍ତର ଘରେ ଏନ୍ତି ନାଇଁ ହୋ। କାଇ ଡାକ୍ତର ଘର ବୋଲଲେ କାଇ, ଏତେ ମାଲ କି ଏ ଡାକ୍ତର ଆଜ୍ଞା? ଆର୍ ଉପରେ ଆର୍ ମାଲ ବାନ୍ଧଲାସ୍ ଦେଖି। ଏ ମାଲ, ଇ ଚୁପ୍ ରହ, ଚୁପ୍ ରହ, ଶୋଇ ରୁହ, ଶୋଇ ରୁହ। ନାଇଁ, ମାଲ। ଟିକେ ସମୟ ଶୋଇ ରୁହ। ହଁ, ଟିକେ ନାଇଁ, କିଛି ନାଇଁ। ନାଇଁ, ତମର ଦେହ ଭଲ ହବ, ମାମୁ। ଏଇଠି ଆର୍ ମାଲ ଖୋଜୁଛ କି? ଉପରେ କାଇଟା ସେ ବୋଲେଲା ସେଟା? ରାସ୍ତା ସାରା ମାଲ ପିଇ ପିଇ ଆସଲ ଆର୍ ଏଠି ମାଲ ଖୋଜୁଛ। ଏ, ବେଲ ବାର ଯାଇ ବାଟଲେ ତ ମାଲ ମାରି ଆଇଲି ଅଛି। ମାମା, ଉଗାର, ଉଗାର। ଟିକେ ଶୁଅ, ଟିକେ ଶୁଅ, ଭଲ ଲାଗବ, ଆରାମ ଲାଗବ। ନାଇଁ, ଆରାମ ନା ଲାଗବ ବେ, ମାଲ କେ ଦିଆ, ଇଟେ କରି ମୁଇଁ ଗୁଡ଼ାକ ମାରବି ଆରେ। ନାଇଁ, ନାଇଁ, ଇଟା କାଇ ଟନିକ। ଏତେ ଜୋର ଅଛି, ତୁମକୁ ସିଲେନ୍ ଚଢ଼ା ହେଇଛି। ସିଲେନ୍ ଆରେ କାଇ ଲାଗି ଚଢ଼େଇଲା, ମୁଇଁ କେ ଟାଇଲର ମେସିନ କି? ଟିକେ ରହ, ଟିକେ ରହ, ତୁମକୁ ଟିକେ ଟ୍ରିଟମେଣ୍ଟ କରବାର ଅଛି। ମୁଇଁ ମେଣ୍ଡି କି? ନାଇଁ, ନାଇଁ, ଧର, ଟ୍ରିଟମେଣ୍ଟ ଧର, ଧର। ଧରୁଛି ସାର୍। ମକେ ଦେହ ବସାଇଲା ପରା ଲାଗସି ଏତେ ଯେ। ଦେହ ନା ବସା ଏତେ ତ ତମକେ ଦେଖ ଉପରେ ଓହ୍ଲେଇଲା। ୟା, ୟା। ବାବୁ, ତୁଇ ପନେ ଆଇଲି ଆছিস, ବାବୁ? ମୁଣ୍ଡେ ଲୁସନି ନା? ଟିକେ ଶୁଅ, ଟିକେ ରୁହ, ରୁହ। ଟିକେ ଶୁଅ ବୋଲେ ଜୋତା କାପି ପୁରା ଡାଉନ କେ ଟେଙ୍ଗି ଦେବ ଯେ ଉପରେ। ଟ୍ରିଟମେଣ୍ଟ କରା ହଉଛି ପରା। ମାମା, ଏଇଟା କାଇଟା ହୋ? ନାଇଁ, ତମକୁ ଚେକ୍ କରୁଛନ୍ତି ମାମା। କାଇ ଚେକ୍ କରବା? ଜର ଲାଗି କାଇ ହେଲା ନି ହେଲେ। ଓହୋ, ତମକୁ ଏତେ ମାନେ ମଦ ପିଇ ପିଇ ତମର କିଡନୀ ଖରାପ ହେଇଯାଇଛି। କାଇ ଲଗର ମୋର ଲଗର କିଡନୀ, ଆମର ଦାନା ତ ନାଇଁ, କିଡନୀ ଅଛି। ତମେ ଏତେ ମଦ ପିଇବାର ନାଇଁ ତ। ମଦ ତ ପିଇବାର ଏକା ଆଜିକାଲିର ଦିନେ। ବେଶୀ ମଦ ପିଇ ଦେଇଛ। ବେଶୀ ନାଇଁ, ବୋତଲ ତନର ମଦ। ନା, ଟେଙ୍ଗରି ପକା ନା, କେ ମାମା, କେନ୍ତା କରଲାସ୍? ନା, ଏଇଟା ତମକୁ ଚେକ୍ କରବାନି ଓ। କାଇଟା ଚେକ୍ କରବା? ଡାକ୍ତର ମାନେ ଚେକ୍ କରବାଟା ଏଇଟା। ଡାକ୍ତର ଚେକ୍ କରସି, ଏତେ ମକେ ମଦ ପାଇ କର। ଏତେ ମଦ ପିଅ ନାଇଁ ଖରାରେ, ତମ କିଡନୀ ଖରାପ ହେଇଯାଉଛି। ତମକୁ ଗୋଟେ ଇଞ୍ଜେକ୍ସନ ଦେବାକୁ ପଡବ। କାନ ବାବୁ, ଇଞ୍ଜେକ୍ସନ ବାର କର। Oh no! ଆଖି ଲିମେଇ ଦିଅ ସବୁ, ଆଖି ଲିମେଇ ଦିଅ, ନା ଦେଖବାର। ଓଇ, ଏଇଟା କାଇଟା, ମୁଇଁ ବୁଇଲା କି? ଏଡ଼େ ବଡ଼ ସୁଜା ଗୋଟେ ମାରବାସ୍ ନା? ନାଇଁ, ନାଇଁ, ନାଇଁ। ନାଇଁ, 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 ଏ ସୁଜା ନାଇଁ। ର, ର, ର। ଟିକେ ର, ଟିକେ ର, ଟିକେ ର। କିଛି ହବ ନାଇଁ, କିଛି ହବ ନାଇଁ। ଠିଣ୍ଡି ପରା। ଓଇ, ମାମା। ଠିଣ୍ଡି ପରା ବାଟଲା। ହଁ, ସରଲାନି, ସରଲାନି। ହଁ, ଗୋ। ଇଟା କାଇ ମୋକେ ମେଡିକାଲ ଆନଲାସ୍ ନି, ବୁଇଲା ଇଞ୍ଜେକ୍ସନ ମନ। ନାଇଁ, ଏବର ଭୁଡ଼ା ଲାଗଲା କି ମାମା? କାଇଟା? ତମର ଗାଗର। ତ ଆହୁରି ଗୋଟେ ଇଞ୍ଜେକ୍ସନ ବାକି ରହିଛି। କାନ ବାବୁ, ସେ ବୋକଡ଼ା ଇଞ୍ଜେକ୍ସନ ବାର କର। ଇଟା ଆର୍ କାଇ ଇଞ୍ଜେକ୍ସନ ମାମା? ଇଟା ତ ଗୋଟେ ମାମା ଇଞ୍ଜେକ୍ସନ। ଇଟା ଆର୍ ନାଇଁ, ଶୁଅ, ଶୁଅ। ମାମା, ଇ ଇଞ୍ଜେକ୍ସନ ଆର୍ କାଇଟା? ମୁଇଁ ବୁଇଲା ଆଉରି ଗୋଟେ କି? ନା, ନା, ବୋକଡ଼ା ଇଞ୍ଜେକ୍ସନ ବୋଲଲାନି। ଇଟା କାଇ ଇଞ୍ଜେକ୍ସନ ବୋଲ? ଇଟା ସବୁ ସରି ଗଲା ବେ, ଏ ପ୍ରକାର ଇଞ୍ଜେକ୍ସନ। ଗୋଟେ ଅଛି। ଏ, ଡାକ୍ତର ଆଜ୍ଞା, ମୁକୁ ମାରବାର ନାଇଁ, ଦେଖା, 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 ଦେଖା। ଟିକେ ରୁହ, ଟିକେ। ନାଇଁ, ନାଇଁ। ବାବୁ, ଭଲସେ ଧର। ହଁ। ନାଇଁ, ଏଟା ରେ ବାବୁ, ଟିକେ ଧର ତ। No, no, no. ମୁଇଁ ଦେବେନି ନାଇଁ, ଇଞ୍ଜେକ୍ସନ କାଇ ଲଗର ଇଞ୍ଜେକ୍ସନ। ଇଞ୍ଜେକ୍ସନ ଗୋଟେ ବାକି ଧର। ନାଇଁ, ଶୁଅ, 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 ଶୁଅ। ଧର, ଧର, ଭଲସେ ଧର, ଭଲସେ ଧର। କାଣା ବଲ୍ ଧର, ବଲ୍ ଧର, ମୁଇଁ ଡାକି। ଟିକେ ଭଲ ଲାଗଲା କି? ହଁ, ଭଲ ଲାଗଲା ଆଜ୍ଞା। ହଁ, ତେବେ ଏବେ ତାଙ୍କୁ ଟାବଲେଟ୍ ମାନେ ଦିଆହେବ। ହଁ। ମାନେ କୋଉ କୋଉ ଟାଇମରେ ଖାଇବ, ସେଟା ଭଲସେ ଖାଇବ। ହଁ, ଭଲ ଭାବରେ ଖାଇବି। ପାଣି ଖାଇବି ଆରେ ଭଲ ଖାଇବି କି ଭଲ ଖାଇକରି ଅସ ଖାଇବି? ନାଇଁ, ନାଇଁ, ପାଣି ପିଇକରି ଖାଇବ। ପାଣି ପିଇକରି ଅସ ଖାଇବି। ହଁ, ଟାବଲେଟ୍ ଖାଇବ। ଏ, ମନ୍ଦାର ନାଇଁ ବେ? ନାଇଁ, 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 ହଁ, ଠିକ୍ ଅଛି, ଠିକ୍ ଅଛି। ପନେ ଭଲ ଲାଗଲା। ଆହୁରି ପାଣି ନ ପିଇକରି ଯଦି ମଦ ସାଙ୍ଗରେ ଯଦି ଟାବଲେଟ୍ ପିଇବୁ ବୋଲେ ଆହୁରି ଶରୀର ସେମିତି ଖରାପ ହବ। ଏଟା ନା କର, ମଦ ମଦି ନା ପିଆ ହୋ ଏବେ। ନାଇଁ, ଅଲପ ଲଗା ମଦ ଖାଇଲେ କାଇ ସେଟା? ନାଇଁ, ଅଲପ ଲଗା ନାଇଁ, ନାଇଁ, ଟିକେ ବି ପିଆ ପିଇ କର ନାଇଁ। ଏବେ ଟୋଟାଲ ବନ୍ଦ। ଟୋଟାଲ ପୁରା ବନ୍ଦ। ପାଣି ଏଲେ ମୁଇଁ ଏକେବାର ବନ୍ଦ ବୋଲଲେ ତ ନା ହେବାର। କିନିକ ଲଗା ମିଶା ଖାଇକରି ପାଛେ ଛାଡ଼ବି ବୋଲବି। ହଠାତ୍ ରେ ପୁଟରେ ମୋର। ନାଇଁ ମାମା, ଏଟା ମଦ ଭିତରେ ନା ଯା, ପାଣି ଖା ଏବେ। ଅବକା ପାଣି? ଅବକା ପାଣି, ଆରେ ମୁଣ୍ଡେ। ମୁଇଁ ବୁଇ ଡାକିଛି, ଚାରା ମାରବି ଆର୍ ପାଣି ଖାଇବି। ନାଇଁ ଓ ଭାଇ, ଭିତରେ ନାଇଁ, ବଟିକା ସାଙ୍ଗେ ପାଣି। ଠିକ ଅଛି, ଠିକ ଅଛି, ଠିକ ଅଛି। ହେଲେ ମୁଇଁ ତୁମକୁ ଟାବଲେଟ୍ ଗୁଟେ ଦେଇ ଦଉଛି। ହଁ। ଏଟା ହେଲା ତୁମକୁ ବରିଆ ଟାବଲେଟ୍। ଏଟା? ହଁ। ବରିଆ ଟାବଲେଟ୍। ହଁ, ବଢ଼ିଆ ଲାଗବା ଟାବଲେଟ୍। ହଁ, ହଁ, ମୁଇଁ ବରିଆ ଟାବଲେଟ୍ ବୋଲବି। ମୋର ବୁଝବାର କେନ୍ କମ୍ କି ନା ଏବେ ଜଙ୍ଗଲି ଲୋକ। ଏଇଟା ଖାଇବ ସକାଳ ବେଲେ ଖାଇଲା ପରେ। ହଁ, ହଁ, ଠିକ। ଖାଲି ପେଟରେ ନାଇଁ ଏଇଟା। ତାରପର ସନ୍ଧ୍ୟା ବେଲେ ଗୋଟେ ଖାଇବ। ସନ୍ଧ୍ୟା, ସନ୍ଧ୍ୟା, ଆରେ ଆମର ଘର କନିଆର ନା ତ ସନ୍ଧ୍ୟା। ସନ୍ଧ୍ୟା କାର ତ ନାଇଁ ଓ, ବେଲ ବସଲେ ଖାଇବା। ହଁ, ମୁଇଁ ସନ୍ଧ୍ୟା କାର ଡାକା ପଡଲା ପରା ଶୁନଲି। ଆମର କନିଆର ନା ସନ୍ଧ୍ୟା। ଏଇଟା ହେଲା ବକଡ଼ା ଟନିକ୍। ଏଟା ବକଡ଼ା ଟନିକ୍। ନାଇଁ ହୋ, ହଁ। ଏଟା ବଢ଼ିଆ ଲାଗବା ଟନିକ୍। ଏଟା? ହଁ, ବଢ଼ିଆ ଲାଗବା। ବକଡ଼ା ଟନିକ୍, ହଁ। ଆରେ ଆଜ୍ଞା। ସେଟା ଖାଲି ପେଟେ ଖାଇବ। ଏଟା? ହଁ, କାଲି ଖାଇବି। ନାଇଁ। ହଁ। ଖାଲି ପେଟେ, ନା ଖାଇଲା ପାଛେ। ଓହୋ, ମୁଇଁ କାଲି ଖାଇବି ବୋଲବି। ହଁ, ଠିକ ଅଛି। ଆରେ, ଇଟା ମନ ଆର୍ ବଟିକା କି ଏଟା ମନ କାଇ ଟନିକ୍ ମନ କି? ଟନିକ୍ ମନ, ଟନିକ୍ ମନ। ହେଲେ ମକେ ଇଟା ମନ ଖାଇଲି ବୋଲେ ମୋର ଗାଗରେ ଲାଗସି। ହଁ, ଗାଗରେ ଲାଗସି। ଇ ପଚ ପଚା ଜଲ ପରା ମନ୍ଦ ଦେଲା ଯେ ଏବେ ଖାଇଲି କି ନାଇଁ? ହଁ। ଆମର ମାଇଜି ଫଟାରଲା, ମକେ ବେଲୁଆ ବାଡ଼ ଯାଇ କରି ଆ ବୋଲତେ। ନାଇଁ, ନାଇଁ, ଶୁଣ, ଶୁଣ। ହେଲେ ଏଇଟା ମଦ ନୁହଁ, ମାନେ ଟନିକ୍ ଟା, ଏଇଟା ଶରୀର ଭଲ ରହିବ। ଏଟା ପୁରା ମୋଟା ଟାଗଡ଼ା ହେବି। କାହିଁକି ନା ତମେ ମଦ ପିଇ କରି ତମର ଶରୀରଟା ହାଲିଆ ହେଇଯାଇଛି, କମଜୋର ହେଇଯାଇଛି। ହଁ। ସେଥିଲାଗି ତମେ ଏଇ ଟନିକ୍ ଟା ପିଇଲେ ତମର ଶରୀର ଭଲ ରହିବ, ଶକ୍ତି ରହିବ, ତାକତ ଲାଗିବ। ଆଜ୍ଞା, ଆଜ୍ଞା, ଏଟା ତ ବରିଆ ଟନିକ୍, ଏଟା ବକଡ଼ା ଟନିକ୍, ଏଟା ଆଶା ଟନିକ୍। ଆଶା ଟନିକ୍। ଏଟା କୁକୁଡ଼ା। ହେଲେ ଏଟା ମନ କେଡ଼େ କେଡ଼େ ଯାଏ ଖାଇବାଟା ସାଙ୍ଗଲାସ ମକେ ଆରେ କହିଦିଆ, ମୁଇଁ ଯିବି। ଖାଲି ପେଟରେ ସକାଳ ସକାଳ ଖାଇବ, ହାଁ? ସକାଳ କେ କାଲି କା ବୋଲସି, ସକାଳ କେ କା ବୋଲସି, ଇଟା କାଇ? ହଁ, ହଁ। ଖାଲି ପେଟରେ ଖାଇବ ନା, ଭାତ ନ ଖାଇକରି ଖାଇବ। ଓହୋ, ଆମେ ଦେଶିଆ ଲୋକ କି ନାଇଁ ଆଜ୍ଞା, ବୁଝଲାର ନାଇଁ, ମୁଇଁ କାଲି କେ କା ପରା ଶୁନଲି। ଖାଲି ପେଟେ ବୋଲେ ଭାତ ନା ଖାଇକରି। ଭାତ ନା ଖାଇକରି। ହଁ, ଏଟା ଏବରିଆ ଟନିକ୍। ଏଟା। ତାରପରେ ଏଟା ଖାଇବ ଯେନ୍ତି ରାତିରେ ଶୋଇଲା ବେଲେ। ଶୋଇକରି ଖାଇବି। ନାଇଁ ହୋ, ବସିକରି ଖାଇବା। କାଲିକେ। ହଁ, କାଲିକେ। ମୁଇଁ ଶୋଇଲା ପାଛେ ଖାଇବି ବୋଲତେ। ନାଇଁ, ନାଇଁ, ହଁ, ଏଟା ବସିକରି ଖାଇବି। ଏ ମାମା, ଓଷା ପତ୍ର ମନ ଗାଲ ଧର ରେ, ଜବ ତେବେ। ଯିବାର ବେ, ଆମର ଫୋନ 2 ଦିନ ମୁଇଁ ଡୁଲେଇ ଦେଲା, ଆଚ୍ଛା, ନା? ଆଲେ, ଯିବ ତେ, ଆଲେ, ଡାକ୍ତର ଆଜ୍ଞା, ଜୁହାର। ଜୁହାର ବାବୁ, ଆମେ ଗଲୁ ନି। ପଇସା ପତ୍ର ପାଛେ ଦେବେ। ହଁ, ତମର ହିସାବ ପତ୍ର ଏବେ ମାମା ଆଣିଦେବେ ବାବୁ। ହଁ, କାଲି ଆଣିଦେବେ। ହଁ, କାଲି ଆଣିଦେବେ। ତ ଆଜିର ଭିଡିଓ ସୁଟ୍ ହେଲା ଭଲ୍ କରି। ତ ପଚାରବୁ ଏବେ, ମାନେ ଆମର ଯେ ମାତ୍ରୀ ମାମା ଗୋଟେ ଅଛି, ତାଙ୍କୁ ହସ୍ପିଟାଲ ନେଇକିରି ଯାଇଥିଲେ। ହସ ମାମା, ଟିକେ ଗୋଟେ ପଦ କୁହ କିଛି ହେଲେ ବି। ହେଲେ ମୋର ମା ବହିନ ମନ, ଆଜି କାଲି ଖରା ଦିନର କଥା। ହେଲେ ମୁଇଁ ବେଲବାଡ଼ ଆସିରିଲି, ବେଲବାଡ଼ ତାନୁ ଗୋଟେ ଲଗେ ଗୁଡ଼ାକ ପୁରା ମାଲ ମାରି ଦେଲି ତ, ମଦ ଲଗେ ଦେଖ ଗୁଡ଼ାକ ମାରି ଦେଇକରି ଗୋଟେ ଲଗେ ଡୁଲି ଦେଲି। ହେଲେ ଆମର ଡୁରକି ଗୁଡ଼ାର ମାମା ଆନେ, ଏତେ ମାମା ମନ ଆଇଲାଇ, ଉଠେଇ କରି ମକେ ବେଶୀ ଅଂଶୁଘାତ ବୋଲତେ ଗୋଟେ ସରକାର ନିୟମ ଗୋଟେ କରଲା, ସେଟା ଏଟା ମିଶା ମୁଇଁ ନା ଜାନିରିଲି। ଆଇ ଅଂଶୁଘାତ ପରଟା ମକେ ଏଇରିଲା ପର ଲାଗସି, ଆଜି ଉଠା ଉଠି କରି ମକେ ମେଡିକାଲ ନିରଲାଇ, ଏତେ ଡାକ୍ତର ଆଜ୍ଞା ମନ ଫୋନ ଆଇଲା ଅଛତ, ଏ ଡାକ୍ତର ବାବୁ ମନ ସବୁ ମକେ ଏବେ ଚିକିତ୍ସା ଫିକିତ୍ସା କରଲାଇ, ଆରେ ଇଞ୍ଜେକ୍ସନ ପତ୍ର ବନେଇ କରି, ସିଲେନ୍ ଫିଲେନ୍ ଲଗେଇ କରି ଭଲ୍ କରଲାଇ। ଆମର ଏବେ ଆମର ଡାକ୍ତର ତା ଏକା କାମ କରବା ନର୍ସ ବାବୁ ମିଶା ଆଇଲା ଅଛତ। ଆମର ସାଙ୍ଗରେ ମୋର ଭଦ୍ର ବ୍ୟକ୍ତି ଲୋକ ମନ ସବୁ ଆସଲା ଅଛତ। ଦେଖା ମା ବହିନ ମନ ସବୁ ଲୋକକେ ତମକେ ନମସ୍କାର କରି କହିବି ଅଛି। ମୋର ଓଡ଼ିଶାର ମା ବହିନ ମନ ଯେତକ ଅଛତ, ଆଜିକାଲି ଇ ଗରମ ଦିନେ ତ ମଦ ସୁର ଖାଇକରି ଏନେ ତେନେ ଯିବାଟା ନାଇଁ, ଗାଡ଼ି ଘୋଡ଼ା ତାନ ଯିବାର ନାଇଁ। କୋନ୍ ଲୋକ ଯଦି ଅଦରି ଗଲାସ ବୋଲେ ଇ ଅଂଶୁଘାତ ବୋଲବାଟା କୋନ୍ ବାଟନୁ ସରକାର କହିସି ଅଛେ, ତେବେ ମଦ ଖାଇକରି ଅସୁବିଧା ହେଇଯିବା। ପେଜ ପାନି ଖାଇକେ ନା ଆଏ, ବ୍ଲଡ କେ ସୁଖାଇସି ପନେ, ଏ ପ୍ରକାର ନା ଇଆ, ତମକେ ଜୁହାର ଲାଗୋ। ଆଜିକାଲିର ମା ଦିନେ ଇ ଗାମ ତପ ଦାଇ ତମ ମଦ ସୁର ନା ଖା। ଏତକି କହି ମୁଇଁ ବିଦାୟ ନେବି ଅଛି। ଦେଖି ନେବେ, ଯଦି ଭିଡିଓ ଭଲ୍ ଲାଗଲେ କମେଣ୍ଟ କର, ସେୟାର କର, ଲାଇକ୍ କର। ତ ଆମର ମାମା ବିଷୟରେ ଟିକେ ଭିଡିଓ ବେଶୀ କମେଡି ହଉଛି ଏଠି। ଦେଖ, ମାମା ଟିକେ କହିବେ। ଏ ମାପ୍ରୁ, ଏନ୍ତାରି ଯଦି ଭିଡିଓ ଯଦି ତମକେ ଦେଖବାର ପସନ୍ଦ ଆଛେ ବୋଲେ ତମେ ଲାଇକ୍ କରା, କମେଣ୍ଟ କରା। ତେବେ ଯାକ ଆହୁରି ଦିନକେ ଆହୁରି ଗୋଟେ ବନାଇବୁ କି ନାଇଁ? ତମକେ ଯଦି ପସନ୍ଦ ଆଇଲା ଆହୁରି ଏତାନୁ ଆହୁରି ଡବଲ ଟା ମନ ଆମେ କରତେ ଯିବୁ। ଏତକି କଥା କହିବି ଅଛି। ଆହୁରି ଆମର ମାମା ମନ କିଛି ମିଶା କହିବେ, ଆମର ଡାକ୍ତର ଆଜ୍ଞା ମନ ତାଙ୍କର ସବୁ କିଛି କାଇଟା ମିଶା କହିତେ ଯା ବୋଲବି ଅଛି ମନ। ତ ଯାହା କିଛି ଆମର ମାତ୍ରୀ ମାମା ଯାହା କିଛି କହିଲେ ତ ମୁଇଁ ଆରି ଅଧିକା କିଛି କହିବି ନାହିଁ। ତ ଆମର ଯାହା କିଛି ମାନେ ଭିଡିଓ ଭଲ୍ ଲାଗଲେ ତ ବହୁତ ବଢ଼ିଆ ମାନେ କମେଡି କରୁଛନ୍ତି। ତ ଆମର ଭିଡିଓ ଯାହା କିଛି ଭଲ୍ ଲାଗୁଛି ବୋଲେ ତ ଲାଇକ୍, ସେୟାର, କମେଣ୍ଟ କରବେ। ଆହୁରି ମାନେ ଏମିତି ନୂଆ ନୂଆ ଭିଡିଓ ମାନେ ବନେଇ ବନେଇ ଆପଣଙ୍କୁ ଦେଖାଇବା ପାଇଁ ଆମେ ଚେଷ୍ଟା କରିବୁ। ତ ଜୟ। ଯେନ୍ତି ଆମର କ୍ୟାମେରାମ୍ୟାନ୍ ବି ଅଛନ୍ତି। ତ ଇ ଭିଡିଓ ଖୋଲଲୁ ଏବେ, ମାନେ ଭିଡିଓ ଫାର୍ଷ୍ଟ ହେଲା ବାଲା, ଏଇଠି ଟୁ ଗୋଟେ ଆହୁରି ଗୋଟେ କିଛି ଦିନ ଗଲା ପରେ ଆମକୁ ଏ ଭିଡିଓ ଫାର୍ଷ୍ଟ ମାନେ ସେକେଣ୍ଡ ଭିଡିଓ ଦେଖାଇବୁ ତୁମମାନଙ୍କୁ। ସେତିକି ତ, ଧନ୍ୟବାଦ। ଭାଇ, ଭାଇ, ତମେ ଆଜ୍ ସେୟାର କରବାଟା, ଆରି ତମର ଏ ବଟନ ମାରବାଟା, ଏଟା ଭୁଲବାର ନାଇଁ। ଏଟା ଚାଲୁ ହେଲା କି ନାଇଁ? ଜେଗାନି ଦାନ୍ଦର ମିଶା ଆଇଛି ତାନେ ପାନି ନେ, ଆରି ଉତରାନିର ବଲେ ମିଶା ଆଇଛି ଦାନ୍ଦର ତାନେ ପାନି ଆଏ। ଦେଖ। ତମେ ଧନ୍ୟବାଦ, ତମେ ମୋର ଭଦ୍ର ବ୍ୟକ୍ତି ମନକେ, ନମସ୍କାର। ମୋର ଡାକ୍ତର ଆଜ୍ଞା ମନ, ଏଦେ ଆମର ସୁଟିଂ କରବା ଆଜ୍ଞା ମନକେ ଫୋନ ସବୁ ଲୋକ। ମୁଇଁ ଘରରେ ଲେ ଫୋନ ନାଇଁ କର୍, ମୋର୍ ମାଇଝିରେ ଲେ ମକେ ବଡ଼େ ଡର୍। ମୁଇଁ ଘରରେ ଲେ ଫୋନ ନାଇଁ କର୍, ମୋର୍ ମାଇଝିରେ ଲେ ମକେ ବଡ଼େ ଡର୍। ମୋର୍ ମାଇଝି ଜାନଲେ ବାଗି ମୁଟା ସଙ୍ଗେ ଝାଟି ନାଇଁ ହେଇ ତୋର୍ ଧନ ସୁନା। ଯମୁନା ଯିବାକୁ ମତେ ହେଇଛି ମନା।